ମହାପ୍ରଭୁ, ଆମର୍ ଡାକ୍ ଶୁନଲେ କି ନାଇଁ ଯେ ମାମୁଁ ଘରକୁ ଟିକେ ପଚର ନାଇଁ। ଲାଗି ତ ମତେ ଚିନ୍ତା ପଶିଛେ। କେତେବେଲୁ? ପନେ ଛନେ ହେଲାନ, ଆଉଲ ତାଉଲ ଢ ବି ଲାଗି ଯାଛେ। ଯେ କେନ୍ତା ଲାଗୁଛି? ହଏ, ରିମରିମିଆ ଲାଗି, ଆଉଲ ତାଉଲ ଢ ବି ଲାଗି। ହଏ, ନା କେ ମାମୁଁ? ଯେ ଜାନସି ମୋର୍ ତୁକର ସେ ରସି ପାସି, ଯେନ୍ତା ମୋର୍ ସତରେ ବାବୁ। ସତ୍ୟ। ହଁ। ନୁନି ଲୋ। ଯେ କେନ୍ତା କଲେ ଶୁନବେ ବୋଲୁଛେ। କେନା ବାବୁ? ମା କେନ୍ତା ରସି ନା ବୋଲଛେ ଗୋ? ନା ଗୋବିନ୍ଦା ଦାସ ରେ। ସତ୍ୟ ବୋଲେ। ଏ ବହୁ। ହଁ, ହଁ, ହଁ। ଏ ଟିକେ ଭାବ ଭକ୍ତିର ରାଗ ଶୁନେ ହେଲା ଉଛର। ସତରେ ବନି, ଯେ ରତ, ସର୍ବପ୍ରଥମରେ ଗୁଟେ କଥା। କାଁ କଥା? କାଣା ଜାନିଛ? ଜନନୀ ଜନ୍ମଭୂମିଶ୍ଚ ସ୍ୱର୍ଗାଦପି ଗରୀୟସୀ। ଆଚ୍ଛା, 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 ଆଚ୍ଛା। ଜନନୀ ଜନ୍ମଭୂମିଶ୍ଚ ସ୍ୱର୍ଗାଦପି ଗରୀୟସୀ। ହଁ, ହଁ। ସ୍ୱୟଂ ସେବା ସର୍ବଶାସ୍ତ୍ର ସର୍ବଶ୍ରେଷ୍ଠା ସୁଗୀୟତୀ। ମା ସତେ କେଁ? ହୁଁ। ସର୍ବପ୍ରଥମ ଅଛନ୍ତି ଜନନୀ, ତାପରେ ଯାଇକରି ଜନ୍ମଭୂମି। ଆଗ ମୁଇଁ ଜନ୍ମଭୂମି ଆସେ ବୋଲି, ତାରପରେ ମୋର୍ ମା ବୋଲି କେନ୍ତା ପରେ ଆଛେ ମତେ ଦେଖି। ଆହା, ଏ ମାନୁଏ, ଆଲତି ପଛେ ମୂର୍ତ୍ତି ଭାଙ୍ଗି ହଉଛି। ହେନ୍ତା ନାଇଁ ସେ। ନୁନି ଲୋ, ଆମର ଜନନୀ ଏବଂ ଜନ୍ମଭୂମି ସନ୍ତୁଷ୍ଟ ହୋଇଥିବା ଦ୍ୱାରା ସର୍ବଦେବାଦେବୀ ଶାନ୍ତି ହୋଇଥାନ୍ତି। ଖାଲି ମୁଇଁ ଅଶାନ୍ତି ହେସି ନା ଗୋ। ସତେ। ତତେ ଶାନ୍ତି କରବାର ଲାଗି ମୁଇଁ ନିଜେ ଆଇଛେଁ। ଏ, ତୁଇ ଶାନ୍ତି କରୁଛୁ ରହିଖିଆ। ହୋ। କେନ୍ ଦିନ ଚକୋଲେଟ 2 ଟଙ୍କା ଘିନି ନାଇଁ। ସେ କହିଲା ସାଧୁ ମାନେ ସେଟା ଖାଇଲୁ। ଖାଇ ଦେଇକରି ଯେ ରତ। ବାହାର କରି ବସଲା। ଏଡ଼କି ଏଡ଼କି ଯା, ଏଡ଼କି ଏଡ଼କି ଯା ବାହାର କରି ବସଲା। କାଣା ଖାଇ ଖାଇ? ବୁଆ ଗୋ, ସେ ଲବଣ ଗୋଟେ କାଣେ ଯେ କବଲେଇ ଦେଲା, କବଲେଇ ଦେଲା, ଫୁଟି ଦେଲା, ଏଡ଼କି ଏଡ଼କି ହୋ। ସତରେ ବନି, ତେଣୁ କରି ସେ ମା ଜଗତ ଜନନୀ, ସେ ମା ମହିଷାମର୍ଦ୍ଦିନୀ, ସେ ମା ସିଂହବାହିନୀ, ସେ ମା ଦକ୍ଷିଣ କାଳୀଙ୍କର ଚରଣାରବିନ୍ଦରେ ନତମସ୍ତକ ହେଇକରି ଆମର ଗନ୍ତବ୍ୟ ପଥକୁ ଟିକେ ଆଗେଇ ଯିବାକେ ପଡ଼ବା। ହଁ, ହଁ। ନନି ଲୋ, ହେଲେ କେନ୍ତା ବତରେ ଯିମା ବୋଲୁଛେ? କେନ୍ତା ବତରେଲା? ଟିକେ ଭାବ ଭକ୍ତି ଡାକବାକେ ପଡ଼ବା। ସତେ। ସତରେ ବନି, ପ୍ରଭୁ ବ୍ରହ୍ମରାଶି ଆର୍ ଭବ ଜଲେ ଗଲିନ ମୁଇଁ ଭାସି। ମାମୁଁ ଗୋ, ଆଗୋ ପିଲା, ହେନ୍ତାଲେ ଡାକମାନେ କେ ସତେ ଗୋ ମାମୁଁ, ହେନ୍ତାଲେ ଯିମା ତ। ପ୍ରଭୁ ବ୍ରହ୍ମରାଶି ପ୍ରଭୁ ବ୍ରହ୍ମରାଶି ଭବ ଜଲେ ଗଲିନ ମୁଇଁ ଭାସି। ପ୍ରଭୁ ବ୍ରହ୍ମରାଶି ଭବ ଜଲେ ଗଲିନ ମୁଇଁ ଭାସି। ହେଲେ, ନନି ଲୋ, ହେଲେ ଦିନେ କେନ୍ତା ହେଇଛେ ଜାନିଛ? କହିଦେମି, ସତେ, ନାଗ ବାବୁ ହେନ୍ତାରେ କହିଦଉଛେ। ଆର୍ ଭକତ ଜୀବନ ଆହୋ ନାରାୟଣ, ତୁମେ ଅଗତିର ଗତି। ଆର୍ ଭକତଙ୍କର ଭାବ ସହି ନ ପାରି, ଭକ୍ତ ଭାବ ପ୍ରେମେ ମାତି। ଆର୍ ଭକତ ଜୀବନ ଆହୋ ନାରାୟଣ, ତୁମେ ଅଗତିର ଗତି। ଆର୍ ଭକତଙ୍କର ଭାବ ସହି ନ ପାରି, ଭକ୍ତ ଭାବ ପ୍ରେମେ ମାତି। ଯୁଗେ ଯୁଗେ ଅବତରୀ ହୋ ତୁମେ ଶଙ୍ଖ ଚକ୍ରଧାରୀ। ଯୁଗେ ଯୁଗେ ଅବତରୀ ହୋ ତୁମେ ଶଙ୍ଖ ଚକ୍ରଧାରୀ। ଦୁଷ୍ଟଙ୍କୁ କର ଦଳନ ହେ କଂସ କେଶୀ। ପ୍ରଭୁ ବ୍ରହ୍ମରାଶି ଭବ ଜଳେ ଗଲିଣ ମେ ଭାସି। ପ୍ରଭୁ ବ୍ରହ୍ମରାଶି, ପ୍ରଭୁ ବ୍ରହ୍ମରାଶି ଭବ ଜଳେ ଗଲିଣ ମେ ଭାସି। ହେଲେ ନନୀ ଲୋ, ଇହାଦେ ମହାପୁରୁ ଆମର ଡାକସନ୍ କି ନାଇଁ ଯେ ମାମୁଁ ଘରକୁ ଟିକେ ପଚର ନାଇଁ କାଁ? କେନା ଗୋ ମାମୁଁ ଗୋ? ପ୍ୟାରେ, ଇହାଛେନ୍ କା ମୋର୍ ବହୁଟା ମହାପୁରୁ ଶୁନଲେ କି ନାଇଁ ବୋଲିଛେ? ଶୁନଲେ କି ନାଇଁ ବୋଲଛ? ହଏ। ଏ ମାତାର ମୂଲେ ମୂଲେ ନାଇଁ। ମା ବିଲକୁଲ ନାଇଁ ଶୁନଲେ। ଏ ମାତାଟା ପକେଇ ଦେଲୁ। ହଏ, ତୋ ମୋଟା ପକାଇ। ତୋର ଭୁକା ଫୁସକିଲା। ହଏ। ହେଲେ ନାଇଁ ଶୁନଲି, କେନ୍ତା କରି ଡାକଲେ ଶୁନବେ ବୋଲୁଛେ? ମାମୁଁ କେନ୍ତା ନାଇଁ ଶୁନବେ ବୋଲୁଛେ? ହେନ୍ତା କେଁ? ହେ ବହୁ। ହଁ, ହଁ। ଏନ୍ତା ଯେତେଟା ବି ଶୁନା ଲେଖା ଲାଗୁଛେ। ସତେ। ଟିକେ ଭାବ ଆଉ ଭୂତ ଦେଇକି ଡାକଲେ ବେଲେ ବାବା ଶୁନବେ ଲେଖା ଲାଗୁଛେ। ସତେ ରେ ବନି, ହେନ୍ତା ହେଲେ ଡାକମା ନାଇଁ କାଁ? ସତେ, ମହାପୁରୁଙ୍କୁ ଟିକେ ଭାବ ଭକ୍ତିରେ ଡାକମା। ଡାକବାଟା ତ ଡାକମି, ହେଲେ କାଁ କରବ ରେ ବନି? ଧୋକାଟା ଏଟା କେନାଡୁ ଆସଲା ବୋଲୁଛେ? ପାତାଲ ବା। ଧୋକାଟା କେନାଡୁ ଆସଲା ଏଟା ବୋଲୁଛେ? ପାତାଲ ବାହାଲି, ପାତାଲ ବାହାଲି। ସତେ, ମାମୁଁ ଗୋ, ହେନ୍ତା ହେଲେ ଡାକମା ନାଇଁ ଗୋ ପିଲା। ଆର୍ ସଙ୍କଟ ହାରିଣୀ ମାଗୋ ବିରଜା। ଅଭୟା, ତୋର ଛୁଆକେ କରବୁ ଗୋ ଦୟା ମୋର୍ ମାଗୋ। ଅଭୟା, ତୋର ଛୁଆକେ କରବୁ ଗୋ ଦୟା। ମୁଇଁ ବୁଲୁଛେଁ ଗୋ ତୋର ନାଁ ଗାଇ ଗାଇ, କରୁଣାର ବର୍ଷା ଟିକେ ଦେ ଗୋ ଝରେଇ। ମୁଇଁ ବୁଲୁଛେଁ ଗୋ ତୋର ନାଁ ଗାଇ ଗାଇ, କରୁଣାର ବର୍ଷା ଟିକେ ଦେ ଗୋ ଝରେଇ। ଆର୍ ସଙ୍କଟକାରିଣୀ ତୁଇ ମହିଷା ମର୍ଦ୍ଦିନୀ ମହାଲୟା, ମହାଲୟା। ଅଭୟା, ତୋର ଛୁଆକେ କରବୁ ଗୋ ଦୟା ମୋର୍ ମାଗୋ। ଅଭୟା, ତୋର ଛୁଆକେ କରବୁ ଗୋ ଦୟା। ସଙ୍କଟ ହାରିଣୀ, ଆର୍ ମାଗୋ ବିରଜା। ସଙ୍କଟ ହାରିଣୀ, ଆର୍ ମାଗୋ ବିରଜା। ଅଭୟା, ତୋର ଛୁଆକେ କରବୁ ଗୋ ଦୟା ମୋର୍ ମାଗୋ। ଅଭୟା, ତୋର ଛୁଆକେ କରବୁ ଗୋ ଦୟା। ମୁଇଁ ବୁଲୁଛେଁ ଗୋ ତୋର ନାଁ ଗାଇ ଗାଇ, କରୁଣାର ବର୍ଷା ଟିକେ ଦେ ଗୋ ଝରେଇ। ମୁଇଁ ବୁଲୁଛେଁ ଗୋ ତୋର ନାଁ ଗାଇ ଗାଇ, କରୁଣାର ବର୍ଷା ଟିକେ ଦେ ଗୋ ଝରେଇ। ଆର୍ ସଙ୍କଟକାରିଣୀ ତୁଇ ମହିଷା ମର୍ଦ୍ଦିନୀ ମହାମାୟା, ମହାମାୟା। ଅଭୟା, ତୋର ଛୁଆକେ କରବୁ ଗୋ ଦୟା ମୋର୍ ମାଗୋ। ଅଭୟା, ତୋର ଛୁଆକେ କରବୁ ଗୋ ଦୟା। ଅଭୟା, ତୋର ଛୁଆକେ କରବୁ ଗୋ ଦୟା ମୋର ମା ଗୋ ଅଭୟା, ତୋର ଛୁଆକେ କରବୁ ଗୋ ଦୟା। ହେଲେ ମାମୁଁ ଗୋ, ଫେର୍ କାଣା ହେଇଛେ ଜାନିଛ ଗୋ ପିଲା? କହିଦଉଛେ, ତମେ ତ ଆଜି କାଁ ହେଲା ଯେ ମୁହଁକେ ଫୁଲେଇ ଦେଇଛ ବୋଲୁଛେ। ଫୁଲାଲେ ହେବା କାଁ ଗୋ ପିଲା? ତମକୁ ପରି ଆମେ ଗୋ ମାମୁଁ ବସେଇ କରି ନେନୁ ଆର୍ ବସେଇ କରି ଆନୁ ଆର୍ ଘରେ ଛାଡ଼ନୁ, ଫେର୍ ବି କେନ୍ତା ମୁହଁକେ ଫୁଲେଇ ଯାଉଛ ବୋଲୁଛେ। ଫୁଲାବ, ହେନ୍ତା ନାଇଁସି। ଆର୍ ଦୁଷ୍ଟର ବୈରୀ ତି ଭକତର ସାହା ଗୋ, ଇଷ୍ଟ ଦେବୀ ସମଲେଇ। ତୋର ଛୁଆ ବଲି ଗୁହାରି କରୁଛେ, କାଣା ପାରମି ତତେ ଦେଇ। ଆର୍ ଦୁଷ୍ଟର ବୈରୀ ତି ଭକତର ସାହା ଗୋ, ଇଷ୍ଟ ଦେବୀ ସମଲେଇ। ତୋର ଛୁଆ ବଲି ଗୁହାରି କରୁଛେ, କାଣା ପାରମି ତତେ ଦେଇ। ମୁଇଁ ବୁଲୁଛେ ଗୋ ତୋର ନାଁ ଗାଇ ଗାଇ, କରୁଣାର ବର୍ଷା ଟିକେ ଦେ ଗୋ ଝରେଇ। ମୁଇଁ ବୁଲୁଛେ ଗୋ ତୋର ନାଁ ଗାଇ ଗାଇ, କରୁଣାର ବର୍ଷା ଟିକେ ଦେ ଗୋ ଝରେଇ। ଆର୍ ସଙ୍କଟ କାରିଣୀ ତୁଇ ମହିଷାମର୍ଦ୍ଦିନୀ ମହାମାୟା, ମହାମାୟା। ଅଭୟା, ତୋର ଛୁଆକେ କରବୁ ଗୋ ଦୟା, ମୋର ମା ଗୋ ଅଭୟା, ତୋର ଛୁଆକେ କରବୁ ଗୋ ଦୟା। ଅଭୟା, ତୋର ଛୁଆକେ କରବୁ ଗୋ ଦୟା, ମୋର ମା ଗୋ ଅଭୟା, ତୋର ଛୁଆକେ କରବୁ ଗୋ ଦୟା। ହେଲେ ନନି ରୋ, ଏନ୍ତା ଡାକି ଡାକି ଗୋ ସକାଲ ପାଇ ଗଲେ ବି, ଅଥାଇ ଗଲେ ବି, ମହାପୁରୁ ନାଇଁ ଶୁଣୁନୁ, ହେଲେ ଆମେ ଘରକେ ଯିମା ନ ଚାଲ। ଚାଲ ମୋର୍ ଗେଲେ ବନି। ଚାଲ ଲୋ, ଚାଲ। ଏ ମାଇଲୋ! କାଁ ଦେସୁ ଗୋ, ସବୁବେଳେ ଖାଲି ଗଲା ଆଲା ଖାଲି ଚମକି ପଡୁଛେ, ଭାଇ, ଖେତେ ପ୍ରକାର ଡାକ ହଉଛେ। ନାଇଁ, ନାଇଁ। ହଏ। ଗଲା ଆଲା ବୋଲତେ ନି ଡାକମି, କେତେବେଳେ ଡାକମି ରେ ମା? ମାମୁଁ ଗୋ, ଗଲା ଆଲା ବେଲେ ନି ଡାକବ ଗୋ ପିଲା। ହଁ। ପିଲା ଗୋ, ଆମକୁ ଡର ଲାଗ୍ସି, କାଁ ବୋଲୁଥିଲ କୁହ, ଆମେ ଯିମୁ ନ। ଯେ ଯିବାଟା ଯିବ। ହଏ। ତମର ବହୁ ଘରକେ ନାଇଁ କହି ଦେଖ ତ। ମୋର୍ ବନେ ତୁମର କାଁ କଥାବାର୍ତ୍ତା ଅଛେ? ଏ ବା, କେତନି କେତେ ଅଛେ? ମତେ କହ, ମୁଇଁ ଆମର୍ ଘରର୍ ମାଲକେନ୍ ଆଏ, ଆମର୍ ଘର୍ ଚଲାସି ନା ଗୋ। ହଏ। ତମେ ଘର ଚଲାଉଛ? ଆଗୋ! ଓ ଆଗେ। ତମେ କାନ ଘର ଚଲାଉଛ? ହଁ। ତମର ବହୁ ତ ଗୁଟା ପଞ୍ଚାୟତକେ ଚଲାଉଛନ୍ ଗୋ। ସତେ କେଁ? ତମର ବହୁକେ ଟିକେ କହିଦେବ ଯ। ହଏ। ସତେ ନା? ହଁ। ହଏ। ବହୁ। ଜେନାଲ ବହୁ। କାଁ ହେଲା ଲୋ ନୁନି? ଭାଇଲୋ, ଆସ ତ ଲୋ, ଆସ ତ। ଏ, କାଁ ହେଲା ଯେ କହ ନାଇଁ କି? ଭାଇଲୋ, ମନେ ପ୍ରେମ ହୁରୁର କାମ ନି ନ। କାର ନେ ସେ ଅଛି? ତ ମନେ ପ୍ରେମ ହୁରୁର କେତେ କଥାବାର୍ତ୍ତା ଅଛି। ମା ଗୋ। ମୋର ଗେହ୍ଲେଇ, ମୋର ମାର୍କୁ ମାଜୁ, ହଗରି ମୁନା ଲୋ। ଓ, ହଗରି ମୁନା କେନେ କହ ତ ବା। ଠିକ୍। ନା ହେଲା କଥା ମାନେ କହେ ମତେ ହୁଟୁରିବାର କେଡ଼େ ଉତ୍ପାତ ମରି ଯାଉଛ ନାଇଁ କା? କେତେବେଲେ ଗେଲ ଟିକେ କରମି ବୋଇଲେ ବି ମତେ ମାଡ଼ ବୋଲି ମାଡ଼ ଦଉଛ ମା ଗୋ। ମୁଇଁ ଯାହା କରମି ବୋଇଲେ କେନ୍ତା ସେ ତମେ ମତେ ମାଡ଼ ବୋଲି ମାଡ଼ ଦେସ? ହେଁ, ତତେ ଲାଜ ନାଇଁ ରହି କିଏ? ହେନ୍ତା ନାଇଁ ସେ। ଯେ, ନା ଲୋ, ମୋର୍ ଗେଲେ ବନି ଲୋ। କାହେଲା ଲୋ, ମୋର୍ ଗେଲେ ବହୁ ଲୋ? ଏ, ମୁଇଁ ତ ହଉଛେଁ ବହୁ ବୁଆ ସେନ୍ ଟୁକେଲଟେ। ହଏ। ମାମୁଁ ତ ମୁନସ ପିଲାଟେ। ହଁ। ବୋଲୋ, ଏତ୍କି ନିଶା ରାତିରେ ମାମୁଁର କାଁ କାମ କବାର୍ ମୋର୍ ଠାନେ ପଡ଼ଲା ବୋଲୁଛେଁ। କିଏ ଜାନେ ମା? ପଚରାଲେ କହେବେ। ପଚରା ନା କହେବେ ଯେ। ତାର ପଚରାଉଛେଁ। ହଏ। ନା ଗୋ, ମୋର୍ ଗେଲେ ମାମୁଁ ଗୋ। ନା, ନାନୀ ଗୋ। ପିଲା ଗୋ, ଏତ୍କି ନିଶା ରାତିରେ ତୁମର କାଁ କାମ କବାର୍ ପଡ଼ଲା ମୋର୍ ଠାନେ ବୋଲୁଛେଁ। କହୁଛ ନାଇଁ ଚମକାଉ ମତେ, ଇ ଗାଁ ଦେବୀ ଦେବତା ମାନେ ଲାଗିଯିବେ ବୋଲଛେ। ମୋର ପୁଝାରୀ ଲାଗି ମତେ ଡର ଲାଗୁଛେ। ଏ ମା, ଇ ଗାଁ ଦେବୀ ଦେବତା ନାଇଁ ଲାଗନ। ହଁ। ଇ ଗାଁ ଖାଲି ବୁଢ଼ା ବୁଢ଼ୀ ମାନେ ଲଗତେ ବସବେ। ଦେଖୁଛୁ କେନେ ସବେ ଦେଖେ, ଚୁମା ମାରବା ଲେ କେନ୍ତା ହଉଛେ ଦେଖ। କାଁ କରବୁ, ପିନ୍ କଟା। ହଏ, ତତେ ଲାଜ ନାଇଁ ରହି କିଆ? ଭିତରଟା ମୁଟା ହେଇକେ ଲାଇଟ୍। ହଏ। ହେଲେ ଯେ ପିଲା ଗୋ, ଯେ କାଁଥି ଲାଗି ଡାକଲେ ବୋଲୁଛେଁ? ଯିବା ତ ଯିବ। ହଁ, ହଁ। ଏ ମା, ତମର ସେଟା ସୁଟି? ସେଟା ବୋଲେ କାଣା? ସେଟା ବୋଲେ ନି ବୁଝଲ? ସୁଟି ବୋଲେ ବି ନି ବୁଝଲ? ନାଇଁ ଗୋ ପିଲା। ଏ ମା, ସେଟା ବୋଲେ ତମର ନା। ହଁ। ଆର୍ ସୁଟି ବୋଲେ ତମର ଗାଁ। ବୋଲେ? ଶ୍ରୀ ହନୁମାନ ବୋଲେ। ହେ। ବୋଲେ ନାଗା କହେବାକେ ପଡ଼ବା। ଏ ମା, ହେଟା ଟିକେ ଦରକାର। ମାମୁଁ ଗୋ, ନାଗା କହେବାଟା କହେତି ଗୋ ପିଲା, ହେଲେ ଆଜି କେନ୍ତା ଯେ ବଡ଼ା ଡର ଲାଗୁଛେ। ମା ଗୋ ମାମୁଁ, ମୋର୍ ବହୁତ ଡର ଲାଗଲେ, ମତେ ପର ଲାଗୁଛେ। ହଏ, ମୋର୍ ଛାତି ଧକ୍ ଧକ୍ ଯାଉଛେ, ମୋର୍ ଛାତି ଧକ୍ ଧକ୍ କରୁଛେ। ଏ ମା, ତମକୁ କେନ୍ତା ଲାଗୁଛେ? କେନ୍ତା ଲାଗୁଛେ? ମୋର୍ ଛାତି ଧକ୍ ଧକ୍ କରୁଛେ ଗୋ ପିଲା, ଆର୍ ଘମ୍ ଘମ୍ ଝାଲ ବି ବୋହି ଯାଉଛେ। ଆରେ ମୋରଟା ତାର ଫକ୍ ଫକ୍ କରୁଛେ। ଏ ମା, ତମର ଦୁହି ଲୋକଟା ଦେଖିକରି ମୋରଟା ବି ଭକ୍ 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 କରୁଛେ। କାଣା ଗୋ ପିଲା ଭକ୍ ଭକ୍ କରୁଛେ? ଛାତି। ହେନ୍ତା କାଁ? ହେନ୍ତା ହେଲେ ମୁଇଁ କହି ଦଉଛେଁ, ତୁମର ମନ ଧ୍ୟାନ ଦେଇକରି ଶୁନୁ ତ ଗୋ ପିଲା। ନା ଗୋ ମାମୁଁ, କହି ଦଉଛେଁ। ଆର୍ ନା କହ ନା କହ ବୋଲି ଆର୍ ଦେଉଛ ଗୋ ରଡ଼ି। ଏ ମୋର୍ ନାଁର ପଛେ କାଏଁ ଯେ ପିଲା, ଆର୍ ତୁମେ ଅଛ ପଡ଼ି। ମୁଇଁ କହି ଦଉଛେଁ ଶୁନୁଥ ଗୋ, ମୁଇଁ କହି ଦଉଛେଁ ଶୁନୁଥ ଗୋ, ଆର୍ ନା ତମର। ନା ପଚରୁଛ ଆର୍ କେ ଉତ୍ପାତ ମରି ତମ ଧୁରା କା ପରଦୁଷ୍ଟା ମାଇଝି ବୁଧିଆ ମାଇଝି ଶାଢ଼ୀ କାଚୁଛି ନିର୍ଲଜ୍ଜା। ଥରେ କାଚୁଥିଲା ଦେଖିଛେଁ। ହଏ। ଏ ମୋର୍ ଢୁଲିଆ ମାମୁଁ, ଶୁନ୍, ଶୁନ୍, ହେଲେ ଜ୍ୟୋତି ବୋଲି ନାଁଟା ମୋର। ସତେ! ଏ ମା, ତମ ସେ ଛତି। ଛତି ନାଇଁ ଗୋ ପିଲା, କହି ଦଉଛେଁ ତୁମର ମନ ଧ୍ୟାନ ଦେଇକରି ଶୁନ ତ। ଏ ମୋର୍ ଢୁଲିଆ ମାମୁଁ, ଶୁନ୍, ଶୁନ୍, ହେଲେ ଜ୍ୟୋତି ବୋଲି ନାଁଟା ମୋର। ତମର ନାଁ ସେ ଜ୍ୟୋତି? ହଏ ଗୋ ପିଲା। ମୁଇଁ ଯେ ଛତି ବୋଲୁଥିଲି ନା। ଛତି ନାଇଁ ସି, ହେନ୍ତା ତୁମର ମନ ଧ୍ୟାନ ଦେଇକରି ଶୁନ ତ, ମୁଇଁ କହି ଦଉଛେଁ। ନା ଲୋ ନନି, ହଏ ଲୋ। ନା କହ ନା କହ ବୋଲି ଦଉଛ ଗୋ ରଡ଼ି। ଏ ମୋ ନାଁ ପଛେ କାଁଜେ ପିଲା ତୁମେ ଅଛ ପଡ଼ି। ନା କହ ନା କହ ବୋଲି ଦେଉଛ ଗୋ ରଡ଼ି, ମୋ ନାଁ ପଛେ କାଁଜେ ପିଲା ତୁମେ ଅଛ ପଡ଼ି। ଆର୍ କହି ଦଉଛେଁ ଶୁନୁ ତ ଗୋ, କହି ଦଉଛେଁ ଶୁନୁ ତ ଗୋ, ନାଁଟା ମୋର। ଏ ମୋ ଢୁଲିଆ ମାମୁଁ, ଶୁନ୍, ଶୁନ୍, ଜ୍ୟୋତି ବୋଲି ନାଁଟା ମୋର। ଏ ମୋ MLB ମାମୁଁ, ଶୁନ୍, ଶୁନ୍, ଜ୍ୟୋତି ବୋଲି ନାଁଟା ମୋର। ହଗର ନାଁ ତ ପଚରଉଛ। ଫେର କର ମତେ କାଇଁ ମରି ଯାଉଛ ବୋଲୁଛ ମାରେ। ଉତ୍ପାତେ ନାଇଁ ମରମି, ଆର୍ କେନ୍ତା ସେ ମରମି? ତମେ ଯଦି ହେନ୍ତା ହେବ ବଏଲେ, ନା କହବାର୍ ଲାଗି ପୁରା ଡର ଲାଗ୍ସି। ଗୁଟେ ଦେଖିଲେ ଇଏ ବେ ଶୁରୁ ହେନ୍ତା ସେ ନି ଜାନି। କାଁ ହେଲା ଯେ? ବହୁତ ତମନେ ସବୁ କଥାବାର୍ତ୍ତା ଅଛି। ଏ ମା, କୋନକେ ଥୁକ ଦେ, ତା ପିଛଲି ଯିବା। ହେଲେ ମାମୁଁ ଗୋ, ହେନ୍ତା ହେଲେ ମୋର୍ ନାଁ କାଁ କହିଦଉଛି, ତୁମର ମନ ଧ୍ୟାନ ଦେଇକରି ଶୁଣୁଥ। ସତେ ଗୋ ପିଲା, ଆର୍ ପଞ୍ଚାୟତ ଲମ୍ବସରୀ, ଥାନା କଣ୍ଟାମାଲ, ପୋଷ୍ଟ ଅଫିସ ଗଜାପାଲି, ଏ ଜିଲ୍ଲା ବୌଦ୍ଧ ସହର। ପଞ୍ଚାୟତ ଲମ୍ବସରୀ, ଥାନା କଣ୍ଟାମାଲ, ପୋଷ୍ଟ ଅଫିସ ଗଜାପାଲି, ଏ ଜିଲ୍ଲା ବୌଦ୍ଧ ସହର। ଆର୍ ନାଇଁ କରବ ପର, ବୁଲି ଆବ ଆମର୍ ଘର। ଆର୍ ବୁଲି ଆଇଲେ କୁଆଁ ମୁଗ ରସ ତୁମେର। ଆର୍ ନାଇଁ କରବ ପର, ବୁଲି ଆବ ଆମର୍ ଘର। ବୁଲି ଆଇଲେ କୁଆଁ ମୁଗ ରସ ତୁମେର। ମୁଇଁ କହିଦଉଛେ ଶୁଣୁଥ ଗୋ, କହିଦଉଛେ ଶୁଣୁଥ ଗୋ, ନାଁ ତମର। ବୁଲି ଆବ, ବୁଲି ଆବ। ସତେ, ଏ ଓ ଢୁଲିଆ ମାମୁଁ, ଶୁନ, ଶୁନ, ଯଦି ବଡ଼ି ନାଁ ତମର। ଏ ମୋ ଢୁଲିଆ ମାମୁଁ, ଶୁନ, ଶୁନ, ଯଦି ବଡ଼ି ନାଁ ତମର। କେଡ଼େ କଥା ମରି ଯାଉଛୁ, ଯେତେ ମନା କରିବିନି ମନର ବହୁତ ତୁରି। ଏ ମା, ଗଞ୍ଜେ ଗଞ୍ଜେ ଦେ, ଗଞ୍ଜେ ଗଞ୍ଜେ ଦେ, ଗଞ୍ଜେ ଗଞ୍ଜେ ଦେ। ହଏ ଗୋ ପିଲା। ମୁଇଁ ଯେ କେନ୍ତା ରେ, ଇତାର ଗଞ୍ଜ ଫୁଲୁଛେ, ଗଞ୍ଜ ଫୁଲୁଛେ ବୋଲଛେ। କ୍ୟାନ୍ସର ବସି କେତେବେଲେ କ୍ୟାନ୍ସର ଧରିଦେଲା। ଜେର ତ। ଯେ ଇହାଦେ ହେଲା କିନି ଗୋ ପିଲା। ଇହାଦେ ହେଲା କିନି? ହେଲା ବୋଲଛ? ହଁ। ନାଇଁ, ଇଟା ବି ହେଲା ହେଲା ନ ଲାଗୁଛେ ଯେ। ହଁ, ହଁ, ହଁ। ଇଟା ଟିକେ ନାଇଁ ହେଇପାରେ। କେନ୍ଟା ସେ ହେବା? ଇନକେ ଯେ ନାଇଛ। ଇନଟା କହବାକେ ପଡ଼ବା। ହଁ, ହଁ, ହଁ। ନନି ଲୋ, ମାମୁଁ ଘର ଥରେ ପଚରାଲେ ଯେ କହିଦେନ। ଇଟା ହେବାରଟା ହେଇଛେ। ହେଲେ ଆର୍ ଗୁଟେ କଥା ପଚରିଛନ୍। ଇ ଜାଗାକେ ଯେନ୍ ଆସିଛ, ଏକ୍ଚୁଆଲି ଇନଟା କହ ବୋଲୁଛନ୍। କେନ୍ତା କର୍ମା ବୋଲୁଛେ? ଯେ ମାମୁଁ ଗୋ, ତମକୁ ଯଦି ମୁଇଁ କହିଦେମି ବଏଲେ, ତାପରେ ଘରକେ ନେଇ ଛାଡ଼ବ। ଦେଖ ମା, ଚେଷ୍ଟା କରମି, ଚେଷ୍ଟା କରମି। ସତେ ଗୋ ପିଲା, ହେନ୍ତା କହିଦଉଛି। ଆର୍ ଶୁଣ, ଶୁଣ, ସୁଜ୍ଞ ଜନ। ଆର୍ ଶୁଣ, ଶୁଣ, ସୁଜ୍ଞ ଜନ। ମୋହର ନାମ ମା, ମୋହର ନାମ। ଆର୍ ଶୁଣ, ଶୁଣ, ସୁଜ୍ଞ ଜନ, ମୋହର ନାମ। ହେଲେ ମାମୁଁ ଗୋ, ହେଲେ ରାଧା ବୋଲି କରି ମୋର। ଆଚ୍ଛା। ହେଲେ ଆଗୋ ପିଲା, ଆରେ ରାଧା ବୋଲି କରି ମୋର ନାମ ପ୍ରମାଣ ମା, ନାମ ପ୍ରମାଣ। ଆଚ୍ଛା, ଆଚ୍ଛା। ଆର୍ ଶୁଣ, ଶୁଣ, ସୁଜ୍ଞ ଜନ, ମୋହର ନାମ। ହେଲେ ମାମୁଁ ଗୋ, ଗୁଟେ କଥା ହେଇଛେ ଗୋ ପିଲା, ରା କିମ୍ବା ଧା ହଉଛି ଦୁଇ ଅକ୍ଷର। ମାମୁଁ ଗୋ, ଯଦି ରାଧା ଯଦି ଦୁଇ ଅକ୍ଷର ହେଲା, ସେ ରାଧା ଦୁଇ ଅକ୍ଷର କେନୁ ଜନ୍ମ ହେଇଛେ, କେଉଁ ଶବ୍ଦର ଜନ୍ମ ହେଇଛେ, ଆଚ୍ଛା। ରାଧା ବୋଲି ନାମ ମୁଇଁ କେନ୍ ଜାଗାରୁ ପାଇଛେ, କେନ୍ତା କରି ହେଇଛେ ଯେ, ସେଥିର ବିଷୟରେ କଥା ମୁଇଁ ତମକୁ ବୁଝେଇ କରି କହିଦଉଛେ। ହେଟା ଟିକେ ଦରକାର ବୋଲଛେ। ହଏ, ଗୁଟ ଗୁଟ କରି, ପୃଷ୍ଠାକେ ପୃଷ୍ଠା, ଫାରି ଫାରି ବୁଝେଇ ମାତେ, ବନେ କରି ଫାରି ଦେବୁ ପୁତା। ମାମୁଁ ଗୋ, ଆଗୋ ପିଲା, ହେନ୍ତା କହିଦଉଛେ। ଆର୍ ଶୁଣ, ଶୁଣ, ସୁଜ୍ଞ ଜନ। ଶୁଣ, ଶୁଣ, ସୁଜ୍ଞ ଜନ। ମୋହର ନାମ ମା, ମୋହର ନାମ। ଶୁଣ ଶୁଣ ସୁଜ୍ଞ ଜନ, ମୋହର ନାମ। ଏ ରାଧା ବରି କରି ମୋର, ଏ ମା ରାଧା ବରି କରି ମୋର, ନାମ ପ୍ରମାଣ ଗୋ ନାମ ପ୍ରମାଣ। ଶୁଣ ଶୁଣ ସୁଜ୍ଞ ଜନ, ମୋହର ନାମ। ଶୁଣ ଶୁଣ ସୁଜ୍ଞ ଜନ, ମୋହର ନାମ। ହେଲେ ନନୀ ଲୋ, ଦିନେ କାଣା ହେଇଛେ ଜାନିଛ? କହିଦଉଛେ, ତୁମର ମନ ଧ୍ୟାନ ଦେଇକରି ଶୁଣୁଥ। ଆରା ଅକ୍ଷର ଜୀବ ଜାଣ ମା। ଏଠା ଅକ୍ଷର ପରମ। ରା ଅକ୍ଷର ଜୀବ ଜାଣ ଲୋ। ଧା ଅକ୍ଷର ପରମ। ହେଲେ ମାମୁ ଗୋ, ତେଣୁ କରି ଗୋ ପିଲା, ଗୁଟେ କଥା ହେଇଛେ, କାଣା ଜାନିଛ? ରା ଅକ୍ଷର ଯଦି ଜୀବ ହୁଏ, ତେଣୁ କରି ଧା ଅକ୍ଷରଟି ବି ପରମ ହୁଏ। ତେଣୁ କରି ରା କିମ୍ବା ଧା ହଉଛେ, ଇ ଦୁଇ ଜଣ ହଉଛନ୍ତି ଜୀବ ପରମ କିମ୍ବା ସ୍ୱାମୀ ସ୍ତ୍ରୀ ଭାବରେ ବି ସମ୍ପୂର୍ଣ୍ଣ। ଯେନ୍ତା ଏମାନେ କାହାର ବିନା କିଏ ଅଲଗା ହେଇକରି କେବେ ବି ନାଇଁ ରହିପାରନ୍। ବାସ୍, ବାସ୍, ଆମେ ଯେନ୍ତା ତମର ନିନି ଆର୍ ମୁଇଁ ଅଲଗା ନାଇଁ। ହଏ ଗୋ ପିଲା, ମାମୁ ଗୋ, ଆଗୋ ପିଲା, ଯଦି ରାଧା ଦ୍ୱି ଅକ୍ଷର ଯଦି ଜୀବ ପରମ କିମ୍ବା ସ୍ୱାମୀ ସ୍ତ୍ରୀ ଭାବରେ ଯଦି ହେଇଛନ୍ ବଇଲେ, ଏନ୍ତା କହିଦେଲେ ଖାଲି ନାଇଁ ହେଇପାରେ। ତମକୁ ପୁରାଣରେ ପ୍ରମାଣ ଦେଇକରି କହିଦଉଛି। ଦିଅ, ଦିଅ। ସତ୍ୟ ଗୋ ମାମୁ, ଆ ନୃସିଂହ ପୁରାଣେ ହା। ନୃସିଂହ ପୁରାଣେ ହା, ନୃସିଂହ ପୁରାଣେ ହା, ଅଛି ପ୍ରମାଣ ଗୋ, ଅଛି ପ୍ରମାଣ। ଶୁଣ ଶୁଣ ସୁଜ୍ଞ ଜନ, ମୋହର ନାମ। ଶୁଣ ଶୁଣ ସୁଜ୍ଞ ଜନ, ମୋହର ନାମ। ହେଲେ ନନୀ ଲୋ, ସେ ରାଧା ଦୁଇ ଅକ୍ଷର ଯେନ୍ ଜୀବ ପରମ କିମ୍ବା ସ୍ୱାମୀ ସ୍ତ୍ରୀ ଭାବରେ ଯେନ୍ ସମ୍ପୂର୍ଣ୍ଣ ହେଇଛନ୍, ହେଲେ ଦିନେ ସେମାନେ ଗୁଟେ ଶବ୍ଦରୁ ଜନ୍ମ ହେଇଥିଲେ। କେନ୍ ଶବ୍ଦରୁ ଲୋ? ସେ ଶବ୍ଦର ନାଁ ତମକୁ ଦରକାର। ହେଲେ ମୁଇଁ କହିଦଉଛେ। କହିଦିଅ, ବୁଝେଇକିରି କହିଦିଅ। ନନୀ ଲୋ, ସେ ଶବ୍ଦର ନାଁ ମୁଇଁ ତମକୁ ବୁଝେଇ କରି କହିଦଉଛେ, କେନ୍ ଶବ୍ଦରେ କେବଳ ରାଧା ଦୁଇ ଅକ୍ଷର ନାମ ଜନ୍ମ ହେଇଛେ। ହେନ୍ତା କେଁ? ନନୀ ଲୋ, ଆରାଧନା ଶବ୍ଦ ଜାଣ ଲୋ। ଏ ରାଧା ବେନି କ୍ଷର ଜନ୍ମ। ଆରାଧନା ଶବ୍ଦ ଜାଣ ମା। ଏ ରାଧା ବେନି କ୍ଷର ଜନ୍ମ। ହେଲେ ନନୀ ଲୋ, ଇନେ କବି ପଦଟିଏ ପ୍ରମାଣ ଦେଇଛନ୍। କାଁ ବୋଇଲ? କୁବି ନାଇଁ ସେ ଗୋ ପିଲା, କବି ପ୍ରମାଣ ଦେଇଛନ୍। ସ୍କୁଲ ଫେଲ କାତି ବୋଲଛେ। କୁବି ନାଇଁ ସେ, କବି ବଳନ୍ତେ ଯେ ଗୁଟେ ଲେଖକ। କାଁ ବୋଲି କରି ପ୍ରମାଣ ଦେଇଛନ୍ ଜାନିଛ? କହିଦଉଛେ, ତମର ମନ ଧ୍ୟାନ ଦେଇକରି ଶୁଣୁଥ ଗୋ ପିଲା। ମୁନି ବଇଲେ ହେ ରାଜା ମନ ଦେଇ ଶୁଣ। ମୁନି ବଇଲେ ହେ ରାଜା ମନ ଦେଇ ଶୁଣ। ଆରାଧନା ଶବ୍ଦରୁ କେବଳ ରାଧା ନାମ ଦ୍ୱି ଅକ୍ଷରଟି ହେଲା ଜନ୍ମ। ଆରାଧନା ଶବ୍ଦରୁ କେବଳ ରାଧା ନାମ ଦ୍ୱି ଅକ୍ଷରଟି ହେଇଛି ଜନ୍ମ। ମାମୁ ଗୋ, ତେଣୁ କରି ଗୋ ପିଲା, ହେଲେ ଏଇଟା କେନ୍ ପୁରାଣରେ ପ୍ରମାଣ ଅଛି ଜାନିଛ? ଆର୍ ଚିତ୍ତ ବିନୋଦରେ ହା। ଚିତ୍ତ ବିନୋଦରେ ହା ଅଛି ପ୍ରମାଣ ଗୋ, ଅଛି ପ୍ରମାଣ। ଶୁଣ ଶୁଣ ସୁଜ୍ଞ ଜନ ମୋହର ନାମ। ଶୁଣ ଶୁଣ ସୁଜ୍ଞ ଜନ ମୋହର ନାମ। ହେଲେ ଆଗୋ ମାମୁ, ଗୁଟେ କଥା ହେଇଛେ ଗୋ ପିଲା, ଏଇନେ କାଣା ହେଇଛେ ଜାନିଛ? ଆରାଧନା ଶବ୍ଦରୁ କେବଳ ରାଧା ନାମ ଦୁଇ ଅକ୍ଷରଟି ତ ଜନ୍ମ ହେଇଛୁଁ। ହେଲେ ଦିନେ ଫେର କାଣା ହେଇଛେ ଜାନିଛ? କହିଦଉଛେ। ଆଗୋ ପିଲା, ଆର୍ ଜନନୀ ଜଠରେ ଯିବ ଗୋ। ଏରା ଅକ୍ଷର ପାଇ ଭାବ। ଜନନୀ ଜଠରେ ଯିବ ମା। ଏରା ଅକ୍ଷର ପାଇ ଭାବ। ହେଲେ, ଏ ନନୀ, ମାମୁ ଗୋ, ଟିକେ ଧୀରେ ଧୀରେ ଯିବା ଗୋ ପିଲା। କାଣା ହେଇଛେ ନି ଜାନିଛ? ଜନନୀ ଜଠରେ ଯେତେବେଳେ ଜୀବ ଥାଏ, ସେ ସମୟରେ ରା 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 ଶବ୍ଦକୁ ରଟୁଥାଏ। ତେଣୁ କରି ଇନେ କଥାରେ କାଣା ଅଛେ ଜାନିଛ? କାଣା ଅଛେ ଲା? ରାମ ନାମ ଜପି ସାତ ସମୁଦର ଡେଗିଥିଲା ହନୁମାନ। ରାମ ନାମ ଜପି ସାତ ସମୁଦର ଡେଗିଥିଲା ହନୁମାନ। ରା ଅକ୍ଷର ଗୋଟି ଭୂଷଣ୍ଡର କାକ ଜାଣିଥିଲା ସବୁ ଜ୍ଞାନ। ନନୀ ଲୋ, ସେ ଭୂଷଣ୍ଡର କାକ ଗୋଟେ ବଡ଼ ଜ୍ଞାନୀଟେ। କିଛି ଜ୍ଞାନ ଜାଣିଥିଲା କିମ୍ବା ରାମ ନାମ, ରାମ ନାମ ଶବ୍ଦକୁ ଜପୁଥିଲା ବୋଲି କରି, ତେଣୁ କରି କାଣା ହେଇଛେ ଜାନିଛ? ଜପୁଥିଲା ବୋଲି କରି। ଜପୁଥିଲା ବୋଲି କରି, ଏ ମା ଜପୁଥିଲା ବୋଲି କରି, ହେଲା ଜନମ ଗୋ, ହେଲା ଜନମ। ଶୁଣ ଶୁଣ ସୁଜ୍ଞ ଜନ ମୋହର ନାମ। ଶୁଣ ଶୁଣ ସୁଜ୍ଞ ଜନ ମୋହର ନାମ। ହେଲେ ମାମୁ ଗୋ, ତାପରେ ଇଟା ଗୁଟେ କଥା ଗଲା। ସେ ଭୂଷଣ୍ଡର କାକ ଯେନ୍ ଜ୍ଞାନୀ, ବଡ଼ ଜ୍ଞାନୀ ଯେନ୍ ଥିଲେ ଯେ, ରାମ ନାମ, ରାମ ନାମ ଶବ୍ଦକୁ ଜପୁଥିଲା ବୋଲି କରି, ତେଣୁ କରି ରାଧା ନାମ ଜନ୍ମ ହେଇଛି। ହେଲେ ମୁଇଁ ଦିନେ କାଣା କରି କରି ସେ ରାଧା ନାମକୁ ପାଇଛେ ଜାନିଛ ଗୋ ପିଲା? କାଣା କଲ ଆର୍ ପାଇଲ? କହିଦଉଛେ, ଆର୍ ବିଷ୍ଣୁଙ୍କର